ܡܟܦܚ ܪܫܢ ܩܡ ܡܪܝܐ، ܐܠܗܐ ܕܫܡܝܐ، ܐܠܗܐ ܒܒܐ، ܒܪܘܢܐ ܘܪܘܚܐ ܩܕܝܫܐ، ܒܣܝܘܬܐ ܕܒܪܘܢܐ ܕܐܠܗܐ ܒܐܬܝܐ ܒܕܐܗܐ ܝܘܡܐ ܒܪܝܟܐ، ܝܘܡܐ ܡܪܢܝܐ. ܗܘ ܕܩܝܡ ܠܘܟ ܡܢ ܓܘ ܕܡܝ̈ܬܐ، ܗܘܐ ܠܗ ܝܘܡܐ ܕܝܘܟ، ܝܗܒܠ ܠܘܟ ܚܝ̈ܐ ܩܐ ܕܐܢܝ ܕܗܡܢܝ ܒܝܘܟ، ܚܘܟܡܐ ܐܠܗܝܐ. ܗܕܟܐ ܒܣܝܘܬܐ ܕܐܝܬܠܢ ܒܚܘܒܘܟ ܐܠܗܝܐ ܠܙܩܝܦܐ، ܒܝܕ ܡܥܡܘܕܝܬܐ ܘܓܘ ܢܗܪܐ ܕܝܘܪܕܢܢ، ܟܕ ܠܝܬ ܠܘܟ ܣܢܝܩܐ ܠܡܥܡܘܕܝܬܐ، ܐܝܢܐ ܗܘܐ ܠܘܟ ܛܘܦܣܐ ܠܟܠ ܗܡܢܢ̈ܐ ܩܕ ܐܢܝ ܫܩܠܝ ܙܩܝܦܐ ܟܦܪܝ ܒܓܢܗ ܐܬܝ ܒܬܪܘܟ. ܗܕܟܐ ܡܪܢ ܐܗܐ ܚܠܡܬ ܡܬܘܝܘܟ ܠܗ ܓܘ ܟܬܒܐ ܟܠ ܡܘܚܒܘܟ ܐܢܝ ܕܡܥܡܕܝ، ܐܢܝ ܕܝܠܗ ܒܟܦܪܐ ܒܕܐܗܐ ܥܠܡܐ، ܕܝܠܗ ܥܒܪܢܐ ܐܙܠܢܐ ܠܐܒܕ، ܘܒܐܬܝܐ ܥܒܪܐ ܓܘ ܢܗܪܐ ܕܝܘܪܕܢܢ ܐܪܥܐ ܕܟܢܥܢ، ܫܡܝܐ ܚܕܬܐ ܘܐܪܥܐ ܚܕܬܐ ܡܪܢ. ܗܕܟܐ ܒܪܟ ܘܡܩܕܫ ܟܠ ܓܢܐ، ܗܒܠ ܚܘܟܡܐ ܒܠܒܘ̈ܬܐ ܕܟܠ ܩܪܝ ܠܫܡܘܟ، ܣܒܒ ܐܢܬ ܝܘܬ ܡܠܟܢ ܘܐܠܗܢ ܡܪܐ ܕܥܕܬܐ. ܗܘܐ ܠܘܟ ܛܘܦܣܐ ܕܡܘܬܐ ܩܐ ܕܝܢ، ܩܝܡ ܠܘܟ ܠܕܐܝܡ. ܡܥܡܘܕܝܬܐ ܡܕܐ ܝܘܚ ܕܝܘܟ، ܡܘܕܘܝܐ ܝܘܚ ܒܡܘܕܝܬܐ ܐܠܗܝܬܐ ܩܕ ܡܫܝܚܐ ܡܝܬ ܠܗ ܒܘܬ ܕܝܝ، ܩܝܡܐ ܝܠܗ ܝܬܝܒܐ ܠܝܡܝܢܐ ܕܐܠܗܐ ܦܪܩܘܠܐ ܒܕܠ ܕܝܢ. ܗܕܟܐ ܡܘܕܝܬܐ ܐܠܗܝܬܐ ܡܘܕܘܝܐ ܝܘܚ ܟܠ ܗܕܡ̈ܐ، ܩܕ ܗܘ ܕܗܡܢ ܐܡܝܪܘܟ ܥܡܕ، ܗܘ ܕܠܐ ܗܡܢ ܓܘܢܗܟܪ ܝܠܗ. ܡܘܕܘܝܐ ܝܘܚ ܒܝܕ ܦܘܩܕܢܘܟ، ܡܚܘܒܐ ܝܘܚ ܠܦܘܩܕܢܘܟ ܐܠܗܝܐ ܒܪܙܝܐ ܕܟܠ ܚܕ ܡܢܢ، ܒܩܠܐ ܕܓܢܢ ܗܡܘܢܐ ܝܘܚ ܩܕ ܐܢܬ ܡܝܬ ܠܘܟ ܒܘܬ ܕܝܢ، ܩܝܡ ܠܘܟ. ܟܠܗܘܢ ܐܢܝ ܕܩܘܒܠ ܠܗܘܢ ܠܘܟ، ܝܗܒܠ ܠܗܘܢ ܚܘܟܡܐ ܕܗܘܝ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܗܕܟܐ ܠܚܘܟܡܐ ܠܒܘܬ ܗܡܢܢ̈ܐ ܒܕܐܗܐ ܩܕܡܬܐ، ܒܪܟ ܠܗ ܚܠܡܬ ܩܕܝܫܬܐ، ܡܝܘܚ ܠܗ ܟܠܗ ܐܢܝ ܕܐܝܬ ܠܗܘܢ ܬܥܙܝ ܒܕܐܗܐ ܩܕܡܬܐ ܡܪܢ. ܐܝܠܢ ܚܬܢ ܢܘܟܬܗ ܡܪܢ، ܐܝ ܕܡܫܘܪܝ ܠܗ ܡܢ ܕܐܢܝ ܚܝ̈ܐ. ܗܕܟ ܡܝܘܚ ܠܗ ܫܐܘܠ ܐܚܘܢܢ، ܗܡܘܢܐ ܝܘܢ ܩܕ ܗܡܢܢܐ ܝܗܘܐ، ܗܘ ܕܝܠܗ ܡܢܝܘܚܐ ܓܘ ܝܪܡ ܒܢܘܢ̈ܐ ܕܝܗ ܠܐܟܐ ܕܝܘ ܬܫܡܫܬܐ. ܝܗܒܬ ܠܒܐ ܗܪ ܗܕܟ. ܡܝܘܚ ܠܗ ܘܝܠܐ ܕܚܬܐ. ܫܡܐ ܕܡܫܝܚܐ ܡܪܝ ܡܘܝܬܬܐ ܝܩܘ ܠܫܡܝܐ. ܕܐܗܐ ܚܬܐ ܫܪܝܪܬܐ ܩܕܝܫܬܐ ܕܟܝܬܐ، ܩܕ ܝܠܗ ܡܩܛܪܐ ܕܡܪܥܐ ܓܘ hospital ܓܘ Thousand Oaks، ܐܝܢܐ ܗܡܘܢܐ ܝܘܢ ܩܕ ܝܠܗ ܡܫܝܚܐ ܥܡܐ ܕܝܗ. ܐܢ ܚܝܢ، ܐܡܝܪܗ ܦܘܠܘܣ، ܩܐ ܡܪܢ ܒܬ ܚܝܢ، ܘܐܢ ܡܝܬܢ ܩܐ ܡܪܢ ܒܬ ܡܝܬܢ. ܐܢ ܚܝ̈ܐ ܘܐܢ ܡܘܬܐ ܝܠܗ ܟܠܗ ܕܡܪܝܐ. ܐܢ ܐܢܬ ܡܪܢ ܟܐ ܚܡܬ ܠܗܘܢ، ܐܡܝܪܗ ܦܘܠܘܣ، ܫܒܘܬܐ ܝܢ ܒܘܫ ܙܘܕܐ ܫܢܢ ܟܣ ܡܪܝ، ܐܝܢܐ ܒܘܫ ܙܘܕܐ ܦܝܫܢ ܒܘܬ ܚܛܪ ܚܠܡܬ ܕܐܠܗܐ. ܐܝ ܫܒܘܬܐ ܕܦܘܠܘܣ ܝܗܘܐ ܙܘܕܐ ܐܙܠ ܗܘܐ ܫܢܐ ܗܘܐ ܠܟܣܠܘܟ، ܡܢܝܚ ܗܘܐ ܡܢ ܕܐܗܐ ܓܦܐ ܘܝܘܩܪܐ ܘܟܬܢܘܬܐ ܕܐܗܐ ܕܘܢܝܐ. ܐܝܢܐ ܐܢܬ ܟܐ ܚܡܬ ܠܗ ܗܡܢܢ̈ܘܟ ܒܕܪܥܢܘܟ ܐܠܗܝܬܐ ܒܫܦܩܬ ܕܝܘܟ، ܒܐܬܝܐ ܝܘܚ ܠܙܒܢܐ ܕܣܘܦܪܘܟ، ܨܚܨܘܝܐ ܒܓܢܢ، ܐܢ ܒܨܘܪܐ ܝܘܚ ܩܡ ܕܩܪܚ ܠܣܘܦܪܘܟ ܐܠܗܝܐ، ܡܘܕܚ ܒܒܨܘܪܝܬܢ، ܡܘܕܘ ܟܠܘܟܘܢ ܒܒܨܘܪܝܬܘܟܘܢ. ܕܩܪܝܬܘܢ ܒܫܦܘܠܪܐ ܕܡܪܢ ܩܕ ܗܘ ܝܠܗ ܓܘ ܚܠܡܬ. ܗܘ ܝܠܗ ܡܪܐ ܕܚܠܡܬ، ܗܘ ܝܠܗ ܡܪܝܐ، ܐܚܢܢ ܠܝܬ ܠܢ ܡܪܝܐ. ܫܒܘܩ ܡܢ ܡܫܝܚܐ، ܐܚܢܢ ܝܘܚ ܪ̈ܓܘܬܐ ܕܝܗ. ܥܒܕܚ ܠܗ ܚܠܡܬ ܟܠ ܚܕ ܡܢܢ ܡܢ ܠܒܢ ܡܢ ܚܝܢ ܐܬܚ ܥܡ ܪܙܝܐ. ܗܪ ܐܝܟ ܦܛܪܘܣ، ܗܪ ܐܝܟ ܦܘܠܘܣ ܥܒܝܕ ܠܗܘܢ ܚܠܡܬ ܐܝܟ ܪ̈ܓܘܬܐ ܫܪܝܪ̈ܐ، ܡܘܩܪܒ ܠܗܘܢ ܡܫܝܚܐ، ܡܘܟܪܙ ܠܗܘܢ ܡܫܝܚܐ ܡܚܝ ܙܩܝܦܐ، ܕܡ ܕܡܐ ܒܘܬ ܚܛܪ ܥܘܠܐ ܕܒܪܢܫܐ، ܒܘܬ ܕܐܝ ܒܪܢܫܐ ܦܪܩ ܘܠܐ ܡܢܕܝ ܐܚܪܢܐ. ܠܝܬ ܦܘܪܩܢܐ ܐܚܪܢܐ ܦܝܫܐ ܝܗܒܐ ܩܐ ܒܪܢܫܐ ܒܝܗ ܐܢܫܐ ܒܪܢܫܐ ܚܝܐ، ܐܠܐ ܦܘܪܩܢܐ ܝܠܗ ܒܡܫܝܚܐ، ܐܡܝܪܗ ܫܡܥܘܢ. ܠܐ ܒܫܡܝܐ ܘܠܐ ܒܐܪܥܐ ܦܝܫܐ ܝܗܒܐ ܫܡܐ ܐܚܪܢܐ ܡܨܐ ܚܝܐ. ܗܕܟܐ ܚܝܘܬܐ ܕܝܘܟ، ܚܠܡܬ ܕܝܘܟ ܒܬ ܒܪܟܬ ܠܗ، ܒܬ ܡܫܚܕܬ ܠܢ ܟܠ ܚܕ ܡܢܢ ܝܐ ܡܪܝܐ. ܚܕ ܚܕ ܡܝܘܚ ܠܗ ܒܐܬܝܬܘܟ ܒܕܪܥܢܘܟ، ܒܫܡܐ ܕܡܫܝܚܐ ܨܠܘܝܐ. ܗܕܟ ܗܕܡ̈ܐ ܝܗܒܬ ܠܗܘܢ ܢܝܬܐ ܫܡܝܥܬܐ. ܐܢܝ ܕܠܐ ܝܠܗ ܩܘܒܠܘܟ ܡܪܢ، ܩܒܠܝ ܠܘܟ ܣܒܒ ܝܠܗ ܬܐܬܘܟ ܩܘܪܒܢܬܐ ܘܒܚܙܝܐ ܝܘܚ ܢܝܫܢܩܐ ܕܐܪܙܒܢܢ ܝܘܡܐ ܒܝܘܡܐ. ܝܘܬ ܒܐܬܝܐ ܒܬ ܥܒܪܚ ܠܐܒܕܝܘܬܐ. ܩܪܝܬܐ ܕܡܪܝܐ ܘܫܝܦܘܪܐ ܕܡܪܝܐ ܘܡܠܐܟ̈ܐ ܒܫܡܝܐ. ܒܬ ܫܚܠܦ ܕܘܟܬܪܬܐ ܕܥܝܢܐ ܡܝܬܐ ܒܬ ܩܝܡ. ܙܡܪ̈ܝܬܐ ܕܡܘܠܕܐ ܟܠܗ ܒܐܬܝܬܘܟ ܒܫܡܐ ܕܦܪܘܩܢ ܝܫܘܥ ܡܫܝܚܐ ܫܡܥ ܠܢ ܬܓܒܪ. ܐܡܝܢ. ܙܡܪܚ ܙܡܪܬܐ ܕ155، ܐܬܝܐ ܝܘܚ ܠܟܘܪܣܝܐ ܕܐܠܗܐ، ܕܪ̈ܚܡܐ ܕܝܗ ܡܪܝܐ، ܢܦܠܚ ܡܩܠܬܐ ܕܝܗ ܢܘܢܚ. ܐܬܝ ܠܝ ܠܟܘܪܣܝܐ ܕܐܠܗܐ. This is only thing we can be saved. ܒܣ ܒܘܬ ܕܐܗܐ ܡܨܚ ܦܪܩܚ ܚܝܚ ܩܕ ܡܘܕܚ ܡܫܝܚܐ ܝܠܗ ܦܘܪܩܢܐ. Only things we can confess that Jesus Lord. There is nothing we can do. ܐܘܦ ܐܢ ܗܘܝܐ ܚܠܡܬܐ ܪܘܚܢܝܬܐ، ܐܢ ܟܠܗ ܐܘܐ ܥܠܡܐ ܡܝܚ ܠܗ ܠܐܟܐ، ܐܢ ܟܠܗ ܓܘܪ̈ܢܐ ܕܕܘܢܝܐ ܡܢܝܚ ܠܗ، ܘܗܝ ܚܕ ܡܢܕܝ ܪܒܐ ܫܦܝܪܐ، ܐܝܢܐ ܐܢ ܐܚܢܢ ܠܐ ܝܘܚ ܡܩܘܚܐ ܡܫܝܚܐ ܝܠܗ ܡܪܝܐ ܦܘܪܩ ܠܢ، ܠܝܬ ܦܘܪܩܢܐ ܩܐ ܕܝܢ. ܗܡܙܡܢ ܕܐܠܗܐ ܒܐܡܪܐ ܟܠ ܡܘܕܐ ܒܡܫܝܚܐ ܐܝܬ ܠܗ ܚܝ̈ܐ ܠܐܒܕ. ܐܡܝܢ؟ ܣܒܒ ܕܐܝ ܫܦܩܬ ܕܐܠܗܐ، ܗܪ ܗܕܟ ܙܡܪܚ ܠܗ ܙܡܪܬܐ ܕ144، ܐܘܦ ܐܝ ܫܒܩܚ ܠܗ ܡܪܝܐ، ܒܕܐܗܐ ܝܠܗ anthem ܕܚܠܡܬܢ ܐܢܐ ܙܡܪ̈ܝܬܐ، ܩܕ ܝܠܗ ܐܠܗܐ ܫܪܝܪܐ، ܩܕܝܫܐ، ܪܚܝܐ، ܒܣܝܡܐ ܒܫܡܐ ܕܡܪܢ.